ବାନ୍ଧି ହ ଥରେ, ନେଇ ହିଟେ ତାର୍ ରସି। ଭାବର୍ ବନ୍ଧନେ ବାନ୍ଧି ହ ଥରେ, ନେଇ ହିଟେ ତାର୍ ରସି। ଚାଉମିନ ବର୍ଗର ଖେଲେ ପେଟ୍ ନେଇ ପୁରେ, ଖେଇ ଆସ ଥରେ କଳାହାଣ୍ଡିଆ ବାସି। ବାସିଆ ଝାଡ଼ମି, ଝାଡ଼ମି, ଝାଡ଼ମି। ଅନ୍ଧାରରୁ ଉଦ୍ଧାରିଲ ତୁମେ ଶିଷ୍ୟ ତୁଲ୍ୟ, ଅନ୍ଧାରରୁ ଉଦ୍ଧାରିଲ ତୁମେ ଶିଷ୍ୟ ତୁଲ୍ୟ, ଗୁରୁ ବିନା ଶିଷ୍ୟର ନାହିଁ କିଛି ମୂଲ୍ୟ। ଗୁରୁ ଦିବସରେ କରୁ ତୁମ ଜୟଗାନ, ଗୁରୁ ହେ ଘେନ ମୋର କୋଟି ପ୍ରଣାମ, ଗୁରୁ ହେ ଘେନ ମୋର କୋଟି ପ୍ରଣାମ। ସେ ମକେ କହୁଥିଲା, ମୁଁ ଆକା ତୁମର, ତମେ ଆକା ମୋର। ସେ ମକେ କହୁଥିଲା, ମୁଁ ଆକା ତୁମର, ତମେ ଆକା ମୋର। ଆଜି ତାକେ ମିଲିଗଲା ଚାକିରିଆ ବର। ସେ କହୁଛେ ମକେ, ମୋର୍ ଡିଖିଆ ଗାଡ଼ସୁଆ ବାଘ ଧରା, ଖରେକ୍ ପେନ୍ ନେ ବୁଡ଼ି ମର। ମୁଇଁ ଖରେକ୍ ପେନ୍ ନେ ବୁଡ଼ି ମରବି। ଆମର ଗୁଟେ ପିଲା ସାତ ଉଠେବି ଆରି। ଦେଶ ବିଦେଶ ନେ ଥିଲେ ବି ମାନି ଏସୁଁ ଆମେ ଇତିହାର। ଦେଶ ବିଦେଶ ନେ ଥିଲେ ବି ମାନି ଏସୁଁ ଆମେ ଇତିହାର। ଛୁଆ ଲଗୁନ୍ ବୁଢ଼ା ପତକେ ଆମର୍ ଏଲଜି କ୍ରିଏସନ୍ ତରଫରୁ ନୂଆଖାଇ ଜୁହାର। ଖେତ୍ ଖଳା ନେ ଯେନ୍ ଝାଲ୍ ବୁଆଲାଟା, ଆଜି ମୁଇଁ ଋଣ୍ ସୁଝବି। ଖେତ୍ ଖଳା ନେ ଯେନ୍ ଝାଲ୍ ବୁଆଲାଟା, ଆଜି ମୁଇଁ ତାର୍ ଋଣ୍ ସୁଝବି। ଭାରତ ମାତାର୍ ଛୁଆ ଏ ମୁଇଁ, ଦେଶ ବିଦେଶ ଯାଇକରି ତିରଙ୍ଗା ଲହେରାବି। ଜୟ ହିନ୍ଦ, ବନ୍ଦେ ମାତରମ୍। ବଡ଼ି ସଙ୍ଗେ ସୁଖା ଝୁରି, ରାନ୍ଧିଥିବ ଭଲ୍ କରି। ବଡ଼ି ସଙ୍ଗେ ସୁଖା ଝୁରି, ରାନ୍ଧିଥିବ ଭଲ୍ କରି। କଲାହାଣ୍ଡି ନେ ଚୋର୍ ମାତିଛେ, ତାଲା ଦେବ ଜବର୍ କରି। ଗାଁ ତରା ତରା ଜଗବ, ଟାଙ୍ଗି ଟଙ୍ଗିଆ ଧରି। ସତ୍ କହୁଛେଁ କଲାହାଣ୍ଡିର୍ ମାଲିକ୍ ମନେ, ନେ ବେଲେ କରିଦେବା ତମକେ ଦାଣ୍ଡର୍ ଭିକାରୀ। ଆଜିକାଲିର୍ ପ୍ୟାର୍ ବଡ଼ା ଦୁଃଖଦାୟକ ଏ ମୋର୍ ଭାଇ। ଆଜିକାଲିର୍ ଇ ପ୍ୟାର୍ ବଡ଼ା ଦୁଃଖଦାୟକ ଏ ମୋର୍ ଭାଇ। ଯାର୍ କାଜେ ତମେ ମଦ ପିଉଥିବ, କେଁ ଗ୍ୟାରେଣ୍ଟି ଆଜି ସେ ଅଲଗା ଲୋକର୍ କାଜେ ଆଚାର୍ ଖଉଥିବା। सच्चा आशिक, सच्चा दीवाना, ତାକି ବିଶ୍ୱାସ ବଞ୍ଚି ରହିଥିସି। ଜଗି କରି ଇ ବର୍ଷା ନେ ଭିଜି କରି, ତୋକେ ଜଗି କରି ଇ ବର୍ଷା ନେ ଭିଜି କରି, ମକେ ହେଇଗଲା ନା ସର୍ଦି ଆରି କାଶ। ଏ ମୋର୍ ଧନ, ମୋର୍ ପାଗଲି, ମୋର୍ ଗେଲୁ, ମୋର୍ ବିଚରି, ତୋର୍ ଖରି କିନା ମଜା ମୁଜି ଜଲଦି ସରେ କରି ଅନଲାଇନ ଆସ। ଫଟାଇ ଖାଇଲି ବେଲ ଫୁଟିଲ ରେ, ଆହା, ଫଟାଇ ଖାଇଲି ବେଲ। ମାରୁଛେ ଅପର ବଲ୍, ଡୋଲି ଡାଙ୍ଗରି ଗଲା ନା ପୁରୀ। ପେନ୍ ମାରୁଛେ ଅପର ବଲ୍, ଡୋଲି ଡାଙ୍ଗରି ଗଲା ନା ପୁରୀ। ବିହନ ଧାନ ଘିନି ଆନିଚୁଁ, ଚାଷ୍ କରମୁ ବଲି। ଧାନ ନେ ହଉଛେ ଗଜା, ହେ ଓଡ଼ିଶା ସରକାର, ଇଟା ଚାଷୀ ମନକେ କିନ୍ ଆକାରେ ଦଉଛ ତମେ ସଜା? ଯଦି ତମେ ମୋବାଇଲ ନେ ପଇସା କମାବାକେ ଚାହୁଁଛ, ଯଦି ତମେ ମୋବାଇଲ ନେ ପଇସା କମାବାକେ ଚାହୁଁଛ ବେଲେ କିଛି ନି କର ନା ରେ ବୁଆ, ତମର ମୋବାଇଲ ବିକି ଦିଅ, ତେବେ ଏକା ମୋବାଇଲ ନେ ପଇସା କମାଇ ପାରବ। ଆର୍ ଇ ଲୁଡୁ ଖେଲବି, ରମି ଖେଲବି, ଇଟା ଖେଲବି, ସେଟା ଖେଲବି, ଆର୍ ଗେମ୍ ଖେଲି ପଇସା କମାଇବି ଆଲୋ। ବରବାଦ ହେଇଯିବ, ବୁଡ଼ି ଯିବ ରେ ବାବୁ। ମୋବାଇଲ ବିକି ଦିଅ ଆର୍ ପଇସା କମାବ। ହେଟା ଏକା ମୋବାଇଲ ନେ ପଇସା କମାବାର ବୁଦ୍ଧି, ଆର୍ ନାଇଁ ନା। ଆର୍ ତାର ଛଡ଼ା କିଛି ନାଇଁ ରେ ବାବୁ।